လႄႈ။ ဢိူဝ်ႈ တဵမ်ယဝ်ႉ။ Help! ဢူၺ်း ဢူၺ်း လဵၵ်ႉငဝ်းမႃး။ ဢိူဝ်ႈ။ ဢဝ်မႃး။ မႃးယဝ်ႉ လၢၵ်ႈလႄႈ လၢၵ်ႈၶႃႈ။ Help! တူၼ်ႈတၢင်းလႂ်။ Help! လင် တေပႃႇသမူင်လီ တေပႃႇသမူင်လီ မၼ်းတေယိင်း ၶဝ်ႈမႃး တူၼ်ႈ။ Let's go! Watch out! Help! No! I'm out. Need ammo. doesn't work.